ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଇଟା 21 ତାରିଖର ଭିଡ଼ିଓ ଏ। ଇଟା ସିନ୍ନି କଢ଼ା ଯାଉଛେ। ତାର୍ ଛାନବାର୍ ପ୍ରୋସେସ୍ କାଣା, ସେଟା ସବୁ ମୁଇଁ ଭିଡ଼ିଓରେ ଦେଇ ନାଇଁ ପାରଲି ମୁଇଁ, ବହୁତ କାମ୍ ଥିଲା ହେଦିନ। ଆଉ ଇଟା ଆମେ ମା ଆଉ ମୁଇଁ କରି ଇଟା ଗଢ଼ୁଛୁଁ। ଇଟା ସତ୍ୟନାରାୟଣ ପୂଜା କର୍ମୁ। ଆଉ ମୋର୍ ପୁଅର ଅନ୍ନପ୍ରାଶନ ହେବା 22 ତାରିଖ, ତାର୍ ମାନେ କାଲି। ତ ଇଟା ଆମେ ମା ଆଉ ମୁଇଁ କରି ଗଢ଼ୁଛୁଁ। ତାରପରେ ଇଟା ମନଭୋଗ ବି ଇଟା କରୁଛୁଁ। ଜାଣିଛନ୍ ତ ଆପଣମାନେ କି ସତ୍ୟନାରାୟଣ ପୂଜାରେ ସିନ୍ନି ଆଉ ମନଭୋଗଟା ପ୍ରଧାନ ଭୋଗ ହିସାବେ କରାଯାଏସି। ତ ଇଟା ମୁଇଁ ଇଟା ଅଟା, ଭାଜ୍ଲା ଅଟା ଇଟା ଦଉଛେଁ, ଆଉ ଇଟା ମା ସାନୁଛନ୍। ହେଦିନ ବହୁତଟି କାମ୍ ଥିଲା, ତ ମୁଇଁ ଯେତେ ଭିଡ଼ିଓ କରିଛେଁ ସେଟା ଆପଣଙ୍କୁ ଦେଖାମି। ଇଟା ମୋର୍ ଭାଞ୍ଜି ମେହେନ୍ଦି ମଖେଇ ଦିଅ କହିଲେ, ତ ଇଟା ମୁଇଁ ମେହେନ୍ଦି ମଖେଇ ଦଉଛେଁ, ଦେଖୁନ୍। ଇନୁ ଲିସୁ, ମୋର୍ ଭାଞ୍ଜି ଆଉ ମୁଇଁ ଇଟା କହୁଥିଲୁ କି ଆମକୁ ଦୁଲୁକୁ ଭିଡ଼ିଓରେ ନାଇଁ ଆନ ବୋଲି, ବାକି ସେ ନାଇଁ ମାନୁତେ ଆଉ ମଜା କରିକିନା ସେ ଭିଡ଼ିଓ ବନଉଥିଲେ। ଦେଖୁନ୍, ଇଟା ପୁରା ମେହେନ୍ଦି ମଖେଇ ସାରଲା ପରର୍ ଭିଡ଼ିଓ ଏ। ଇନୁ ଇଟା ମୋର୍ ପୁଅ ଆଉ ମୋର୍ ଭାଞ୍ଜି ଲିସୁ ଇଟା ଖେଲୁଥିଲେ। ସେ ଆମେ ଇଆଡ଼େ କାମ୍ କରୁଥିଲୁ ବେଲେ ସେଇମାନେ ଇଟା ତାକୁ ବସେଇକିନା ଖେଲଉଥିଲେ। ଦେଖୁନ୍, ମୁଇଁ ବି ମେହେନ୍ଦି ମାଖଲି। ଇଟା ବହୁତ ରାତି ହେଇଥିଲାନ, 11 ପାଖାପାଖି। ଭିଡ଼ିଓଟା ଇନୁ ରଖିଦଉଛେଁ। ଯଦି ଆପଣଙ୍କୁ ଭଲ୍ ଲାଗଲା ଭିଡ଼ିଓଟା, ତ ଲାଇକ୍ କରବେ, କମେଣ୍ଟ କରବେ। ଯଦି କେହି ବି ମୋ ଚ୍ୟାନେଲ୍ରେ ନୂଆ ଅଛନ୍, ତ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ମାତ୍ରାରେ ସେୟାର କରିଦେବେ। ରହୁଛେ, ଧନ୍ୟବାଦ।